ସର୍ବେ ଦିନ ସାହେବା କାଜେ କାଜଲ ତେରି ଦେଲୁ, ସର୍ବେ ଦିନ ସାହେବା କାଜେ କାଜଲ ତେରି ଦେଲୁ, ବଜରଙ୍ଗୀ ବାବାକେ ଯାଇ ନିୟମ କରିଦେଲୁ। କରିଦେଲୁ। ଗାଁ ଯାଇ କରି ଆଇଲା ବେଲେ, ଛି, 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 ଛି ରେ ନନି ଛି। ଛି, ଛି, ଛି ରେ ନନି ଛି ରେ ଛି ରେ ଛି। ଛି, ଛି, ଛି ରେ ନନି ଛି। ଛି, ଛି, ଛି ରେ ନନି ଛି ରେ ଛି ରେ ଛି। ଧନକେ ଦେଖିଲୁ ତୁଇ ନନି ସିନା ମନକେ ଚିହ୍ନଲୁ ନାଇଁ। ସୁନକେ ଚିହ୍ନଲୁ, ବାନକେ ଚିହ୍ନଲୁ, ମନୁଷ ଚିହ୍ନଲୁ ନାଇଁ। ଧନ ନାଇଁ ବୋଲେ ତାର ପାଖେ ଗଲେ ତାର ପାଖେ ଉଠିଗଲୁ। ଧନ ଅଛି ସିନା ମନ ନାଇଁ, ତାକେ ତୁଇ ଜାନି ନ ପାରିଲୁ। ଗୋଟେ ଦିନ ମିଶେ ଜଗିଦେଲୁ ନାଇଁ, କେତେ କଥା କରିଦେଲୁ। ମୁଇଁ ଗାଁ ଯାଇକରି ଆଇଲା ବେଲେ କେତେ ପାସୋରି ଦେଲୁ ରେ ନନି। ଛି, ଛି, ଛି। ଛି, ଛି, ଛି ରେ ନନି ଛି। ଛି, ଛି, ଛି ରେ ନନି ଛି ରେ ଛି ରେ ଛି। ଛି, ଛି, ଛି ରେ ନନି ଛି। ଛି, ଛି, ଛି ରେ ନନି ଛି ରେ ଛି ରେ ଛି। ଛି, ଛି, ଛି ରେ ନନି ଛି। ଛି, ଛି, ଛି ରେ ନନି ଛି ରେ ଛି ରେ ଛି। ଛି, ଛି, ଛି ରେ ନନି ଛି। ଛି, ଛି, ଛି ରେ ନନି ଛି ରେ ଛି ରେ ଛି। ଧନକେ ଦେଖିଲୁ ତୁଇ ନନି ସିନା ମନକେ ଚିହ୍ନଲୁ ନାଇଁ। ସୁନକେ ଚିହ୍ନଲୁ, ବାନକେ ଚିହ୍ନଲୁ, ମନୁଷ ଚିହ୍ନଲୁ ନାଇଁ। ଧନ ନାଇଁ ବୋଲେ ମୋର୍ ପାଖେ ଗଲେ ତାର କାଜେ ଉଠିଗଲୁ। ଧନ ଅଛି ସିନା ମନ ନାଇଁ, ତାକେ ତୁଇ ଜାନି ନ ପାରିଲୁ। ଗୋଟେ ଦିନ ମିଶା ଜଗିଦେଲୁ ନାଇଁ, କେତେ କଥା କରିଦେଲୁ। ମୁଇଁ ଗାଁ ଯାଇକରି ଆଇଲା ବେଲେ କେତେ ପାସୋରି ଦେଲୁ ରେ ନନି। ଛି, ଛି, ଛି। ଛି, ଛି, ଛି ରେ ନନି ଛି। ଛି, ଛି, ଛି ରେ ନନି ଛି ରେ ଛି ରେ ଛି। ଛି, ଛି, ଛି ରେ ନନି ଛି। ଛି, ଛି, ଛି ରେ ନନି ଛି ରେ ଛି ରେ ଛି। ଛି, ଛି, ଛି ରେ।